ଦୂତୀ, ମୋର ଦୂତୀ କି ନୁହେଁ ଯେ ଗୁଟେ କଥା ପଚରାମା। ଟେଷ୍ଟ କରା ହବା ଇହାଦିନ ବା। ଇହାଦିନ ତୋତେ ଗୁଟେ ଟେଷ୍ଟ। କାଣା ଟେଷ୍ଟ କରୁଛ? ତୋତେ ବି ଗୁଟେ। ଏ ମତେ କିରିୟା କର ଗୋ, କିରିୟା କର ଗୋ, କିରିୟା କର। ମା, କାଁ ହେଲା ଯେ କିରିୟା କରମି? ମତେ ନାଇଁ ଚିହ୍ନବାର କେ? ଏ ମତେ ଆଣିଦେବୁ ରାଧା ମାଇ ଗୋ, ଦୂତୀ ତୁଇ କିରିୟା କର। ଏ, ମୁଇଁ ରାଧା ନିକେ ନି ଯାଏ, ମୋର ଛୁଆ ପୁତା, ମୁଇଁ କାଁ ହେଲା ଯେ କିରିୟା କରମି? ତମର ମାଇ ନିକେ ତମେ ଯ। ଆ ତ, ଆ, ଆ। କୋ, କିରିୟା କରିଦେଲେ କାଁ ହଉଛେ? କେନ୍ ତତଲା ପାନି ଘର ପୁଡୁଛେ ଯେ? ନାଇଁ ଗୋ, ମୁଇଁ ବୁଢ଼ୀ ହେଲି ନ, ଯେନ୍ଟା କହିସି ସତ୍ କଥା କହିସି। ଆଗୋ କରିଆ ଧର ଗୋ, କରିଆ ଧର ଗୋ, କରିଆ ଧର। କାଁ କରମି? ଏ ମତେ ଆନି ଦେବୁ ବାଣୀ ନନୀ ଗୋ, ଦୂତୀ କରିଆ ଧର। ଆଗୋ, ବାଣୀ ବାଣୀ ହଉଛ ଯେ, ସେ ତ ଖଟ ମୁତ୍ରୀଟା, ଡେଲି କଥାରେ ମୁତୁଛେ, କାଏଁ ଲାଭ ପାଇବ? ଏ ମୋର କଥାଟେ କହ ବୁଝାଇ। ମୋର କଥାଟେ କହ ବୁଝାଇ ଗୋ, ଦୂତୀ ତୁଇ କିରିୟା କର। ମତେ ଆଣି ଦେବୁ ରାଧା ମାଇ ଗୋ, ଦୂତୀ ତୁଇ କିରିୟା କର। ସଖା, ଦୂତୀକେ ଗୁଟେ ବିଚିତ୍ର କଥାଟେ ଆଜି ପଚରାମା। କେନ୍ତା କଥା ଜାନିଛ କାଁ? ଆଗୋ ବରାହ ରୂପ ହଇଲି। ତୋର ସାଙ୍ଗେ ବିହାର କଲି ଗୋ, ତୋର ସାଙ୍ଗେ ବିହାର କଲି। ସଖା, ଭଗବାନ ବିଷ୍ଣୁ ଯେତେବେଳେ ବରାହ ରୂପ ହେଇଥିଲେ, ଯେ ଦୂତୀର ସାଙ୍ଗେ ରତି କ୍ରୀଡ଼ା କରିଥିଲେ, ମୁଇଁ ଯେତେବେଳେ ବରାହ ଅବତାର ହେଇଥିଲି, ତୁମେ ହେଲ କେଉଁ ଅବତାର? ଏ ତୁମେ ହେଲ କେଉଁ ଅବତାର ଗୋ, ଦୂତିଆ କିରିୟା କର। ମୁଇଁ ବରାହ ରୂପରେ ତୁମର ସାଙ୍ଗେ ଯେତେବେଳେ ରତି କ୍ରୀଡ଼ା କରିଥିଲି, ରାସକେଲି ଯେତେବେଳେ ଦୁଇ ଜଣ କରିଥିଲା, ତୁମେ କେଉଁ ଅବତାର ହେଇଥିଲ? କହ, ହେଟା ଗୁଟେ କଥା ପଚରଉଛୁ। କହ ତ। ହେ ଘୁଷୁରୀ ହେଇଥିଲା। ଦେଖୁଛ ଗୋ। ଘୁଷୁରୀ ହେଇଥିଲି। ହଁ। ମୁଇଁ ବରାହ ହେଲି ଯେ ଦୂତୀ ଘୁଷୁରୀ ହେଲି। ଘୁଷୁରୀ ହେଲା। ତୁଇ ତ ଗୁଟା ଗୁଟା ଆନ୍ସର ଦେଇ ଦଉଛୁ। ପାରେ କେ ତୋର ଆନ୍ସର ଶୁନି କରି ଯିବୁ ଏନୁ। ତୁଇ ଦୂତୀ ହେଲା ବଢ଼ିଆ ହେତା। ହଁ, ମୁଇଁ ଦୂତୀ ହେଲି ଯେ କାଁ ହେଲା ଯେ? ଦୂତୀ ଗୋ, ଆଗୋ ବରାହ ରୂପ ହଇଲି, ତୁମର ସାଙ୍ଗେ ବିହାର କଲି ଗୋ, ତୁମର ସାଙ୍ଗେ ବିହାର କଲି। ଏ ତୁମେ ହୋଇଥିଲ କେଉଁ ଅବତାର ଗୋ, ଦୂତିଆ କିରିୟା କର। ତୁମେ ହୋଇଥିଲ କେଉଁ ଅବତାର ଗୋ, ଦୂତିଆ କିରିୟା କର। ସଖା, ମୁଇଁ ଯେତେବେଳେ ବରାହ ରୂପ ହେଲି, ତୁମେ କେଉଁ ଅବତାର ହେଇଥିଲ? ଆର୍ ମୋର୍ ସଙ୍ଗେ ରତି କ୍ରୀଡ଼ା କରିଥିଲ? ଆର୍ କେତେଟା ପିଲା ପାଇଥିଲ? ସେ କଥା ଟିକେ ମତେ କହିବ। ଆଗୋ ମାମୁଁ। ହଁ, ହଁ। ପିଲା ଡାକିଛନ୍ ଆର୍ ମତେ ପଚରଉଛନ୍ ଯେ ମୁଇଁ ବରାହ ଅବତାର ହେଇଥିଲି। ହଁ। ତମେ କେନ୍ ଅବତାର ହେଇଥିଲ? କହିଦେ। ମୁଇଁ ଘୁଷୁରୀ ହେଇଥିଲି ନାଇଁ ପରେ। ହଁ? ତୁମେ ଏରା ବରାହଟେ ହେଲ ଯେନ୍ତା, ମୁଇଁ ମାଇ ମାଇ ବରାହ ହେଇଥିଲି। ଫେର୍ ପିଲା କେନ୍ତା ପାଇଲ ବୋଲୁଛନ୍? ହଁ, ପିଲା ଫେର୍ ପାଇଲ। ଯଦି ତୁଇ ଘୁଷୁରୀ ହେଇଥିତୁ ବୋଇଲେ ତ ଘୁଷୁରା ଛୁଆ କଣ ହେଇଥିତୁ? ହଁ? ଆଗୋ ବାବୁ। ହଁ। ପିଲା କେନ୍ତା କଥା କହୁଛନ୍ ଦେଖ। ନେ କହବା। ତୁଇ ଯାଇଥିତୁ ବୋଇଲେ କାଁ କହିଥିତା? ଯେ ଏନ୍ତା କଥା ମାନ କହୁଥିସନ୍। ହଁ, କହବା ତ। ବାଧ୍ୟ କହବା। ଆଗୋ ବାବୁ। ହଁ। ମନ ଦେଇକିରି ଶୁନ ପିଲା। ହଁ, କହ ଗୋ। ଆଗୋ ଶୁଣ ଶୁଣ କଳା କାହ୍ନୁ ଯଶୋଦା ନନ୍ଦନ। ହେ ପଚାରିବା କଥା ବାବୁ ଦେବି ଗୋ ପ୍ରମାଣ। ବାବୁ ଗୋ। ହଁ। ତମେ ଯେନ୍ ସମୟ ସମୟ ଥି ବରାହ ରୂପ ଧାରଣ କରିଥିଲ, ସେ ସମୟ ଥି ମୁଇଁ କାଏଁ ଅବତାର ହେଇଥିଲି ଜାନିଛ? କାଏଁ ଅବତାର? ମୁଇଁ ଧରିତ୍ରୀ ରୂପରେ ଅବତାର ହେଇଥିଲି ଗୋ ବାବୁ। ତୁମେ ଧରିତ୍ରୀ ଅବତାର ହେଇଥିଲ। ହଏ। ଯେନ୍ଟା କି ପୃଥିବୀ ଦେବୀ। ହଁ, ହଁ। ଆଗୋ ସେହି କାଳେ ମୁହିଁ ବାବୁ ଧରିତ୍ରୀ ରୂପ ହେଲି। ଏ ତିନି ଗୋଟି ପୁତ୍ର ବାବୁ ଜନ୍ମ କରିଥିଲି। ଆଗୋ ଏହି କଥା ବୁଝାଇଣ କହିଦେଲି ତୋତେ। ହେ ଚାଣ୍ଡାଳ ଲେଖିଛି ଗୀତେ ଯିବି ମୁଁ ପରତେ। ଆଗୋ ମାମୁଁ, ପିଲା ତ ମତେ କହୁଛନ୍, ତମେ କେନ୍ ଅବତାର ହେଇଥିଲ ବୋଲିକିରି। ହଁ। ପିଲାକେ ସକାଲ ପୁଆ ଛାଡ଼େ ନେ 9 ବଜା ଯାଏ ଡର କରବ। ମା ଗୋ, ତାକର ଘରକେ ଆଇମୁ ଯେ କେନ୍ତା କଥା ମତେ କହୁଛନ୍। ପିଲାକେ ଯଦି ନି ଛାଡ଼ଲେ ମତେ ବି ନି ଛାଡ଼ବୁ। ହଁ? ଏ ରେଢ଼ାଖୋଲିଆ ଜଙ୍ଗଲି ହାତୀ ମାରି ଦେବା ଟଣ୍ଟି। ରେଢ଼ାଖୋଲର ଜଙ୍ଗଲି ହାତୀ ଦେଖିଛ, ଆମର ସମ୍ବଲପୁର ଏରିଆ ଯୁଯୁମୁରା। ହେ ରେଢ଼ାଖୋଲିଆ ଜଙ୍ଗଲି ହାତୀ ମାରି ଦେବା ଟଣ୍ଟିରେ। ହେ ସରଗି, ସରଗି, ସରଗି ପଲସା ଢେଟି। ଦିଲୀପ, ଇ ହାତୀ ନି ଖାଇବାର କାହେଲେ ହୋ ଶୁଖି ଯାଉଛେ? ହଁ? ଇଟାକେ ବଡାଲ ନି ଖାନା ଭଲ କରି ଟିକେ ଦେଲେ। ହେ ରେଢ଼ାଖୋଲିଆ ଜଙ୍ଗଲି ହାତୀ ମାରି ଦେବା ଟଣ୍ଟି। ରେଢ଼ାଖୋଲିଆ ଜଙ୍ଗଲି ହାତୀ ମାରି ଦେବା ଟଣ୍ଟିରେ। ସରଗି, ସରଗି, ସରଗି ପଲସା ଢେଟି। ସରଗି, ସରଗି, ସରଗି ପଲସା ଢେଟି। ଆଗୋ ମାମୁଁ, ଦେଖ ତ ପିଲା, ମତେ କେନ୍ତା କଥା କହୁଛନ୍ ଯେ। ଆମର ରେଢ଼ାଖୋଲିଆ ଜଙ୍ଗଲି ହାତୀ ନାଇଁ ଦେଖି ତୁମେ? ଏ ସାତ ସମିଆ ଦୂତୀ ସାଙ୍ଗେ ନାଇଁ ହେବୁ କଟି, ସମ୍ବଲପୁରିଆ ଦୂତୀ ସାଙ୍ଗେ ନାଇଁ ହେବୁ କଟି ରେ। ସରଗି, ସରଗି, ସରଗି ପଲସା ଢେଟି। ସରଗି, ସରଗି, ସରଗି ପଲସା ଢେଟି। ବାବୁ ଗୋ। ହଁ, ହଁ। ମତେ ତ ପଚରାଇଛନ୍ ଯେ ତମେ କେନ୍ ଅବତାର ଆଇଥିଲ? ତମେ ଯେନ୍ ସମୟ ଥି ନୃସିଂହ ଅବତାର ହୋଇଥିଲ, ହଁ। ଲକ୍ଷ୍ମୀଙ୍କର ସାଙ୍ଗେ ଯେନ୍ ରାସ କରୁଥିଲ, ହଁ। କେନ୍ ବନେ ଯାଇକି ରାସ କରୁଥିଲ? ସେ ବନର ନାଁ କାଣା? ଆର୍ ସେ ସମୟ ଥି କେନ୍ ବାଦ୍ୟ ବାଜୁଥିଲା? ଆର୍ ଗୁଟେ କଥା କହ ମୋର ଧନ, କେତେଟା ସନ୍ତାନ ଜନ୍ମ ହୋଇଥିଲେ? ମତେ ଖାଲି ପଚରାଇ ଜାନିଛ ନାଇଁ କାଁ? ଆପଣ ମାକଡ଼ ମୁହାଁ ମୁଟ ମୁଟ ଦେଖୁଛ। ମାକଡ଼ ନି ବଲବୁ। ମାକଡ଼ ବୋଇଲେ ବାଧି ଯାଉଛି। ମା ପର ପାଟ ମାକଡ଼ି। କାହାକେ ମାକଡ଼? ମତେ? ମତେ ମାକଡ଼ ବୋଲ? ହଁ, ମାକଡ଼ ବୋଇଲି କା ବାଧୁଛେ। ଗଣେଶ, ହଁ। ତୁଇ ସତ୍ କହ। ହଁ। ମୁଇଁ କେନ୍ତା ଦିଶୁଛେଁ କହ। ତୁଇ ଏ ଲୋକମାନଙ୍କୁ ପଚରେଇ ଯାକ ବଲ। ତୁଇ ଆକ୍ଚୁଆଲି ବାନର ଲେଖେନ୍ ଦିଶୁଛୁ, ମାକଡ଼। ତୁଇ ମାହାଲିଟେ ହେଇଥିଲେ ସାତ ଘର ଛାଡ଼ି ହେତୁ ବୋଲତ ଗଣେଶ। ହଁ, 10 ଘର ବି ଘଇତା କରିଦେଲେ ତାର ବୁଆର କାଁ ଯାଉଛେ ଗୋ? ମୁଇଁ ଦୁତିର ପଲଟି ହାମି ତ। ନା ଗୋ। ହରେ ବେଡ଼ା, ମୁଇଁ କାଁ ହେଲା ଇ ମାକଡ଼ ଭଳିଆ ଦିଶେ ତୁଇ ଜାନିଛୁ? ତୁଇ ତ ଧୁତି ରାଡ଼ ହଉଛ, ତତେ କାଣା କହେମି ମୁଇଁ? ମୁଇଁ କଦମ ଗଛେ ବଇଁଶୀ ବଜାଲି, ରାଧା ସହି ନି ପାରଲା। ଦୂତୀକେ ତାର ଡ୍ରେସ ଦେଇଦେଲା ଯେ ଯା କୃଷ୍ଣକେ, କାହ୍ନୁକେ ଟିକେ ମୋର୍ ପାସ୍କେ ଆସ୍‌ବୁ। ମୁଇଁ ଇଟା ନ ରାଧା ବଏଲି ଦୂତୀକେ। ଆଗୋ ସେ କୁଞ୍ଜ ବନେ ମୁଇଁ ରାମା କଢ଼େଲି ଗୋ, ମାଇ ମାଙ୍କଡ଼ ହଇଲୁ। ଆରୋ, ତମକୁ ଲାଜ ନାଇଁ ଲାଗବାର କେ? ତମେ ଏର୍ରା ମାକଡ଼ ହେଲ, ମୁଇଁ ମାଇ ମାକଡ଼ ହେଲି ଯେ। ତମକେ ଲଜ୍ଜା ଲାଗୁଛେ କି ନି ଯେ ମତେ ମାକଡ଼ ବୋଲୁଛ? ନାଇଁ, ମାକଡ଼ ହେଇଥିଲ ବୋଲି ମୁଇଁ କହିଲି ଯେ ଇ କଥାଟା ସଭା। ସଖା, ଗୋ କାହ୍ନୁ ବୋଇଲୁ। ଡାଲ ଖୁଟ ତ ଯାହା ଭାଙ୍ଗଲା ଭାଙ୍ଗଲା ଦୂତୀ। ହଁ। ଇ ରୂପ ଟିକେ ଚେଞ୍ଜ କରିଦମ। ହଁ, ବୋଇଲେ ତ ମାକଡ଼ ମାନେ ହେଲ। ମାକଡ଼ ମାକଡ଼ ରୂପ ବଦଲେଇ ଦେନୁ, ଆର୍ କେନ୍ ରୂପ ହେଲୁ ଜାନିଛୁ? ଆଗୋ ସେ କୁଞ୍ଜ ବନେ ମୁଇଁ ଏର୍ରା ମୂଷା ଗେଲି ଗୋ, ମାଇ ମୂଷା ତୁଇ ହଇଲୁ। ହେ ମୂଷା ଟାଇମରେ ଯୋ ମଜା ଲାଗିଥିବା ବଲ ତ। କେନ୍ତା କହ ତ? ଇ ଦିଲ ସେ ଦିଲ, ସେ ଦିଲ ସେ ଦିଲ ଢୁକି ଯାଇଥିବ। ଧାନ ଆଗ ମାମୁ, ହାଁ? ଧାନ କାଟି କାଟି ମୁଇଁ ରଖିସି କିନି ଆନିକିରି। ହଁ। ଇ ମା, ଇ ପିଲା ଦୁଲକୁଟା ନୁ ଖାଉଥିଲେ ଗୋ। ନିକେଇ କୁଟୁଥିବା। ସଖା, କାହିଁକି ଏର୍ରା ମୂଷା ଆର୍ ଦୂତୀ ମାଇ ମୂଷା ହେଇଥିଲେ ଜାନିଛୁ? କାଁ ହେଲା ଜି? କୃଷ୍ଣ ଭଗବାନ ଅନ୍ତର୍ଯ୍ୟାମୀ ପୁରୁଷ। ବେଶ, ବେଶ। ଯେ ଦୂତୀକେ ଯଦି ମୂଷା ରୂପ କରମି, ଗୁଟେ ପୁତ୍ରଟେ ପାଏବା, ସେ ପୁତ୍ରର ଲାଗି ମହାଭାରତ ଯୁଦ୍ଧ କରମି ବୋଇଲେ। ବେଶ, ବେଶ। ଆଗୋ ମୋର୍ ଧନ, ଆର୍ ଦୁଇ ଜଣଙ୍କର ବିରତି ହୋଇଲା, ଖଲ୍ୟକାରକେ ପାଇଲୁ। ଖଲ୍ୟକାରକେ କାହିଁକି ପାଇଥିଲ? କାହିଁ ଲାଗି? ଆଗୋ ରାଜା ଦୁର୍ଯ୍ୟୋଧନ ପଞ୍ଚୁ ପାଣ୍ଡବକେ ଯତୁ ଗୃହେ ଦେଲା ଭରି। ସେ ଖଲ୍ୟକାର ବିବର ଖୋଲିଲା, କୁପତେ ହୋଇଥିଲେ ପାରି। ହେଲା କାଁ? ହେଲା ନାଇଁ, ମୁଇଁ ଯେନ୍ କଥା ପଚରେଛେ ହେଟା କହ। ତୁମେ କେନ୍ କଥା ପଚରେଛ? ଆର୍ କେନ୍ ଖଲ୍ୟ ପାର ପାଇଲି, କାଁ କଲି, ହେଟା ନି ଚଲେ ପିଲା। ତୁମେ ପାଇଲ, ମୁଇଁ ପାଇଲି ବୋଇଲି। ହଁ, ମୁଇଁ ପାଇଲି ଯେ କାଁ ହେଲା? ସଖା, ଲକ୍ଷ୍ମୀ ଆର୍ ନୃସିଂହ ରାସ କରୁଥିଲେ କେନ୍ ବନରେ? ହଏ। ଆର୍ ଲକ୍ଷ୍ମୀ କେତେଟା ପିଲା ପାଇଥିଲେ? ହଏ, ହଏ। ଆର୍ ତାକର ନାଁ ମାନେ କାଣା କାଣା? ଆର୍ ସେ ସମୟାଥି କେନ୍ ବାଦ୍ୟ ବାଜୁଥିଲା? ଇଟା ତ କଥା। ହଏ, ହଏ। ଆଗୋ ଫୁଲମତି ରସାଲି ଲେତି। ଆଗୋ ଫୁଲମତି ରସାଲି ଲେତି। ହଏ ଗୋ ବାବୁ। ଆଗୋ ମୋର୍ ଧନ। ହଁ। ଏ ତୁମର କୁଲରେ ବସାଲେ କଥାଟେ ହେତି। ହେଁ? କାଁ ବୋଲୁଛ? ମୋର୍ ମାଇକେ ଆନିଦେଲେ କଥାଟେ ତମକେ କହେତି ବହିନି। ଓ, ଉଲ୍ଟିଆ ମୁଇଁ ଟିକେ ଶୁନଲି ଗୋ। ଆଗୋ ମୋର୍ ମାଇକେ ଆନିଦେଲେ କଥା କହେତି। ମୋର୍ ମାଇକେ ଆନିଦେଲେ କଥାଟେ ହେତି ଗୋ ଫୁଲମତି ରସାଲି ଲେତି। ମୋର୍ ମାଇକେ ଆନିଦେଲେ କଥାଟେ ହେତି ଗୋ ଫୁଲମତି ରସାଲି ଲେତି। ଆଗୋ ମୋର୍ ଧନ, ଆଗୋ ଲକ୍ଷ୍ମୀ ନୃସିଂହ ଗୋ ଧନ, ଆନନ୍ଦ ମନରେ ପୁଣ ଗୋ, ଆନନ୍ଦ ମନରେ ପୁଣ ଗୋ, ଆନନ୍ଦ ମନରେ ପୁଣ। ସଖା, ଲକ୍ଷ୍ମୀ ଆର୍ ନରସିଂହଙ୍କର ଆନନ୍ଦ ବନରେ ତାଙ୍କର ରାସ ଖେଲି ହେଇଥିଲେ। ବନର ନାଁ ହଉଛେ ଆନନ୍ଦ ବନ। ଆନନ୍ଦ ବନ। ହଏ, ହଏ। ଆଗୋ ମୋର୍ ଧନ, ସେ ଆନନ୍ଦ ବନରେ କେଁ ବାଦ୍ୟ ବାଜୁଥିଲା? କେନ୍ ବାଦ୍ୟ ବାଜୁଥିଲା? ଆଗୋ ବୀଣ ବାଦ୍ୟ ବାଜୁଥିଲା, ଆଗୋ ସଜନୀ। ହଏ। ଆଗୋ ନାରଦ ଦେବର୍ଷି ଗୋ ବୀଣା ବଜାଇଲେ। ହଏ, ହଏ। ଆଗୋ ହୋଇଥିଲା ମୋର୍ ସତେ ପିରତି ଗୋ ଫୁଲମତି ରସାଲି ଲେତି। ଦୂତୀ, ହୋଇଥିଲା ଦୂତୀ ଗୋ ସତେ ପିରତି ଗୋ ଫୁଲମତି ରସାଲି ଲେତି। ଦୂତୀ ଗୋ, ସେ ଲକ୍ଷ୍ମୀ ନୃସିଂହଙ୍କର ଯେତେବେଳେ ରାସ କେଲି ହେଇଥିଲା ଆନନ୍ଦ ବନରେ, ଆଗୋ ଲକ୍ଷ୍ମୀ ଗର୍ଭବତୀ ହେଲେ ଗୋ, ଚାରି ପୁତ୍ର ଜନ୍ମ କଲେ ଗୋ, ଚାରି ପୁତ୍ର ଜନ୍ମ କଲେ ଗୋ, ଚାରି ପୁତ୍ର ଜନ୍ମ କଲେ। ସଖା, ଲକ୍ଷ୍ମୀ ଯେତେବେଳେ ଗର୍ଭବତୀ ହେଲେ, ତାଙ୍କର ଚାରିଟା ପୁତ୍ର ହେଲେ। ଆଗୋ ସତ୍ୟ, ଶାନ୍ତି, ଦୟା, କ୍ଷମା ଗୋ ସଜନୀ। ଆଗୋ ସତ୍ୟ, ଶାନ୍ତି, ଦୟା, କ୍ଷମା ଗୋ ସଜନୀ। ଆଗୋ ମୋର ଧନ। ସତ୍ୟ, ଶାନ୍ତି, ଦୟା, କ୍ଷମା। ହଁ, ହଁ। ଇଟା ନୃସିଂହ ପୁରାଣେ ଅଛେ ରୀତି ଗୋ ଫୁଲମତିର ଶାଲୀ ନାତି। ଏଇଟା ନୃସିଂହ ପୁରାଣେ ରଟେ ଭାରତୀ ଗୋ ଫୁଲମତିର ଶାଲୀ ନାତି। ସଖା, ଦୂତୀକେ ମୁଇଁ ଗୁଟେ ପଚରାମି। ଆଗୋ ଯେତେବେଳେ ମୁଇଁ ନୃସିଂହ ରୂପରେ ଗୋ, ଆର୍ ବଦ୍ରିକାରେ ହେଲି ଜନ୍ମ। ଆଗୋ ମୋର ଧନ, ଆଗୋ ତୁମେ ସେହି କାଳେ ଗୋ କେଉଁ ରୂପ ହେଲ? ଦୂତୀ ଗୋ, ତୁମେ ସେହି କାଳେ ଆର୍ କେଉଁ ରୂପ ହେଲ? ଆର୍ ବୁଝାଇ କହିବ ପୁନ ଗୋ ସଜନୀ, ବୁଝାଇ କହିବ ପୁନ। ଆଗୋ, ଇ କଥା କହରେ ମୋର୍ ମାଇ କାନ୍ଦ ବଜା। ମା ପିଲା ମାଇ ମାଇ ହେଇକିରି କେନ୍ତା ହେଇଯାଉଛନ୍ ଦେଖ। ସଖା, ମୁଇଁ ଯେତେବେଳେ ନୃସିଂହ ରୂପରେ ହିରଣ୍ୟାକ୍ଷକେ ଚିରିଥିଲି, ହଏ, ହଏ। ହେଲେ ତୁମେ କେନ୍ ରୂପ ହେଇଥିଲ? ଆଗୋ ମାମୁ। ସେ କଥା ମତେ ଟିକେ କୁହ। ମୁଇଁ କାଏ ରୂପ ହେଇଥିଲି ଗୋ? ତୁଇ? ହଏ। ତୁଇ ହେ ପିଲାର ନଖ ହେଇଥିଲୁ। ହଁ, ଏ ବାବୁ ଗୋ। ହଁ। ଟାଇମ କେତେ ହେଲା ବାବୁ? ଟାଇମ ଯେତ୍କି ହଉ, ଟାଇମର ତୋର କାଁ ମତଲବ ଅଛେ? ହଁ। ହେ, ନାଇଁ କହିକରି ପଲା ତୁ କାଁ ବୋଲଛେ? ହେ ନରହରି। ବାବୁ ଗୋ, ଯେନ୍ ସମୟାଥି ତମେ ନରସିଂହ ଅବତାର ହେଇଥିଲ, ମୁଇଁ ସେ ଖମ ରୂପରେ ଅବତାର ନେଇଥିଲି ଗୋ ବାବୁ, ଖମ ରୂପ ହେଇଥିଲି, ଯେନ୍ କି ତମେ ଯେ ସେଥିରୁ ବାହାରିଥିଲ, ହେଲା? ନରସିଂହକେ ଛାତି ଫାଡ଼ିଥିଲି। ତୁଇ ହେନୁ ଜନମ କରିଥିଲୁ ପିଲାକେ? ହଏ। ଫେର୍ ଖମ ରୂପ ହେଇକରି ପିଲାକେ। ନରସିଂହ ରୂପ ଯେତେବେଲେ ହେନି, ତୁମେ ହେଇଥିଲ ସ୍ତମ୍ଭ। ହଏ। ତେଣୁ, ହଁ, ହଁ। ତେଣୁକରି ନରସିଂହ ଭଗବାନ ସେ ସ୍ତମ୍ଭରୁ ବାହାରି କରି ହିରଣ୍ୟାକ୍ଷକେ ଚିରିଥିଲେ। ହଏ, ହଏ। ମୋର୍ ମାଇକେ ଆନି ଦେବ। ଆନି ଦଉଛେ ଯେ ମତେ କାଣା ଦେବ ବୁଆ? ତୁମେ ଯାହା ବୋଲବ ତାହା ଦେମି ଗୋ। ହେଁ? ତୁଇ ଯାହା ବୋଲବୁ ହେଟା ନେବୁ। ମା ଏନ୍ତା ମତେ ଜଲଦି ଜଲଦି କଲେ ଅଏଲ ନି ଲାଗ୍ସି ପିଲା। ସତେ ଗୋ। ଯେ ଆଗୋ ମାମୁ, ଯାଉ ଯିମା ନରାଧାମ ନିକେ। କାଏଁଥି ଯିମା ପିଲା? ବସ୍ ଗାଡ଼ିରେ ଯିମା। ଲକ୍ଷ୍ମୀ ବସ୍ ଲାଗିଛେ କାଁ କେ କାଁ? ହଏ। ହଏ। ଏ ତୁମ ଷ୍ଟେରିଂ ଟିକେ ବନେ ସଲଖ ଗୋ ବସ୍ ଡ୍ରାଇଭର। ଆଗୋ ତମେ ବସ୍ ଚଲେଇ ଜାନିଛ? ଏ ବସ୍‌ର କଥା କହୁଛେ, 28 ଚକିଆ ତକ୍ ଚଲାସି। ହଁ। ହଁ। ମା, ଆଗୋ ଗୁଟେ ସାଇଡରେ କେତେଟା ଚକା ଲାଗ୍ସି? ଗୁଟେ ସାଇଡରେ କେତେ ଲାଗ୍ବା? 12ଟା ଲାଗ୍ବା। ହଁ, 12 12 28 ବି ହୋଏଗା। ହଏ, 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 ବନେ ପାଠ ପଢ଼ିଛ। ଏ ତୁମ ଷ୍ଟେରିଂ ଟିକେ ଚାପି ସଲଖ ଗୋ ବସ୍ ଡ୍ରାଇଭର। ହେ ମତେ ଲାଗୁଅଛେ ଡର ଡର। ହେ ମତେ ଲାଗୁଅଛେ ଡର ଡର। ଏ ତୁମର ସାଙ୍ଗେ ଅଛନ୍ ଜୁନା ହେଲ୍ପର ମା, ଲାଗୁଛେ ଡର। ହେ ମତେ ଲାଗୁଅଛେ ଡର ଡର। ହେ ମତେ ଲାଗୁଅଛେ ଡର ଡର। ତୁମ ଷ୍ଟେରିଂ ଟିକେ ବନେ ସଲଖ ଗୋ ପିଲା ଡ୍ରାଇଭର। ତୁମ ଷ୍ଟେରିଂ ଟିକେ ବନେ ସଲଖ ଗୋ ପିଲା ଡ୍ରାଇଭର। ଗୋ ମାମୁଁ, ରଡ଼ ବି।